ປ້າດ ສົດຊື່ນແທ້ເນາະ. ຝົນຕົກບັກແຮງໆ ຕອນຄ່ຳວານນີ້ພີ່ນ້ອງເອີຍ. ນຶກວ່າຕື່ນມາແລ້ວນ້ຳຊິເຕັມໄຮ່ເຕັມຄັນ ບໍ່ມີຄືເກົ່າຈ້ະ ແຫ້ງເອີດເຕີດ. ຕົກສອງເທື່ອເນາະ ບ້ານເຮົາ ເພາະມັນເພິ່ງຕົກເນາະ ນ້ຳດິນບໍ່ທັນອີ່ມນ້ຳເນາະພີ່ນ້ອງ. ກາບສະບາຍດີພີ່ນ້ອງ ສະບາຍດີພີ່ນ້ອງ. ໄປໃສນໍມື້ນີ້ ປ້າບົວນີ້? ສະບາຍດີຍາມເຊົ້າພີ່ນ້ອງ ກັບອາກາດສົດຊື່ນແຈ່ມໃສ ສົດຊື່ນ ສົດຊື່ນ ເຢັນສະບາຍພີ່ນ້ອງເອີຍ. ປ້າບົວກໍລົງມາເບິ່ງທົ່ງໄຮ່ທົ່ງນາ ລົງມາເລາະທົ່ງໄຮ່ທົ່ງນາ ຄິດວ່າແມ່ນນ້ຳຊິເຕັມໄຮ່ເຕັມຄັນ ວ່າຊິມາຈັບຈິຫຼໍ່ຈັກໜ່ອຍ ບໍ່ມີຊ້ຳພີ່ນ້ອງ ບໍ່ມີນ້ຳຊ້ຳ. ກະໃກ້ປ່າຮາງນາແລ້ວ ຊິເຂົ້າເລາະປ່າຮາງນາແລ້ວນະ ຕຽມອຸປະກອນ ອີຫຍັງ ສຽມກະຕ່າ ສຽມ ກະຕ່າ ຊິເຂົ້າປ່າເດ້ພີ່ນ້ອງ. ບາດນີ້ຊິພາພີ່ພານ້ອງເລາະເບິ່ງ ຫຼັງຈາກທີ່ບໍ່ໄດ້ເຂົ້າປ່າມາຕັ້ງແຕ່ກ່ຽວເຂົ້າແລ້ວແຫຼະເນາະ. ບາດນີ້ກໍຊິເຂົ້າລອງເບິ່ງແຫຼະ ມັນຊິມີອີຫຍັງໃຫ້ພໍ່ນ້ອງບອຍກັບແມ່ນ້ອງບອຍເກັບໃສ່ກະຕ່າບໍ່ນໍ? ໄປໆໆ ພີ່ນ້ອງໄປເບິ່ງນຳກັນ. ໄປ ຕິດຕາມກັນພີ່ນ້ອງ ຕິດຕາມ ຕິດຕາມ. ມາຮອດປ່າຮາງນາແລ້ວພີ່ນ້ອງຈ໋າ. ພໍ່ນ້ອງບອຍກໍສຳຫຼວດກໍໄຜ່ ເຫັນຫຍັງບໍ່? ບໍ່ເຫັນ ເຕີດເຕີດຢູ່ພີ່ນ້ອງ. ສຳຫຼວດກໍໄຜ່ພີ່ນ້ອງ ແຕ່ມັນກໍຂຽວຢູ່ເດ້ນີ້ ບໍ່ແມ່ນມັນລອຍອອກປົ່ງໜໍ່ຢູ່ບໍ່? ເຂົາເຈົ້າກໍຫາຢູ່ເນາະ ແຫ້ງໆ ປານນີ້ເຂົາເຈົ້າກໍຍັງຫາຢູ່ເດ້. ເຮົາກະຊຸ່ມ ເຮົາກະສອງຮອບນີ້ເນາະ ຝົນແຮງແດ່ນະ ຝົນຕົກ ທີ່ແບບວ່າມີນ້ຳມີຫຍັງແດ່ ດິນຊຸ່ມແດ່ ມັນກໍບໍ່ທັນໄດ້ອອກແລ້ວເນາະພີ່ນ້ອງ. ມື້ນີ້ພຸ້ນ ຫຍ້າກໍຍັງບໍ່ທັນໄດ້ປົ່ງ. ກໍນີ້ເດ້ພໍ່ເຖົ້າ ເຂົ້າໄປເບິ່ງດູ ເຂົ້າໄປເບິ່ງດູ ຈັກວ່າຕັ້ງໜໍ່ຄົກມົກຢູ່ບໍ່ຈັກເນາະພີ່ນ້ອງ. ໄປແກງທ່ຽງເດີ ແຊບເດີ ແກງໜໍ່ໄມ້ອອກໃໝ່ໆ ແກງໜໍ່ໄມ້ອອກໃໝ່ໆ ນີ້ເນາະພີ່ນ້ອງ. ຂຽວດີຢູ່ເດ້ ເປັນຕາອອກຢູ່ເດ້ເຖົ້າເອີຍ. ບໍ່ເປັນ ຄົນຫາກໍໄດ້ ແຕ່ເປັນໜໍ່ຕັ້ງ ເຫັນ ຄົນຫາໜໍ່ໄມ້ໃຫ້ ຊິໄດ້ກິນບໍ່ນໍມື້ນີ້? ສ່ອງໆ ກົ້ມໜໍ່ໄມ້ ບໍ່ວ່າອັນເຫັດສະຫຼອນສາບລາບຢູ່ໃນແມ່ເນາະ. ເພາະວ່າຄວາມຝັນ ຄວາມຝັນປ້າບົວນະ ແມງກີນົງກີນູນບໍ່ອອກບໍ່ເຖົ້າ? ເຫັດສັງ? ເຫັດຫູເຕີງ. ຫຶ? ເຫັດຫູໜູບໍ່? ເຫັດຫູໜູ. ໂອ້ ເຫັດຫູໜູ ອັນແບບມັນເກີດທຳມະຊາດນະພີ່ນ້ອງ. ນີ້ໆ ໃສ່ແກງໜໍ່ໄມ້ແຊບຢູ່ເດີ ນັ້ນ. ເກັບ ເກັບ ເກັບສະສົມໄປນຳເຮີ້ຍ. ນີ້ ນັ້ນ ເກີດຢູ່ໃນຕໍໄມ້ ເຫັດທຳມະຊາດ. ອໍ ເຫັດຫູໜູ ເຫັດຫູໜູດຳ ທຳມະຊາດ ທຳມະຊາດນະພີ່ນ້ອງ ເກີດເອງ. ໂອ້ຍ ງາມຢູ່ເດີນະ. ໄດ້ແລ້ວ ນັ້ນ ມີແວວແລ້ວ ມີແວວຊິໝານເຫັດບໍ່ນີ້ຫື? ພຸ້ນເດ້. ໄປໆໆ ພີ່ນ້ອງ ເລາະເບິ່ງ ເຫັດຄົງເຫັດຄອນ ເຫັດບົງເຫັດບົດບໍ່ອອກບໍ່ນໍ? ຈັ່ງໃດກໍມາລຸ້ນກັນພີ່ນ້ອງ ສອງເຖົ້າຊິເຈີຫຍັງ ຊິພໍ້ຫຍັງ ມື້ນີ້ມາເລາະປ່າ. ກໍໄຜ່ ກໍໄຜ່ກຳລັງປົ່ງໃບ ປົ່ງໃບບໍ່ປົ່ງໜໍ່ບໍ່? ອີສັງ? ເຫັດຂາວ ເຫັດຄອນຂາວ. ໂອ້ ເອົ້າ ຄືໜ້ອຍແທ້ລະ ກະປິກກະປີແທ້ລະ. ເອົ້າ ພີ້ ວານມັນເຕັມຕໍຢູ່ວານ ເຂົາເຈົ້າເອົາໄປແລ້ວ. ເຫັນໄວ້ວານ ມາເອົາ ມັນກຳລັງເປັນຕຸ່ມ. ຄົນເຂົາເຈົ້າກໍຝົນມາແລ້ວ ເຂົາເຈົ້າກໍຢາກເລາະປ່າໃຫ້ເນາະ. ເຫັດຄອນຂາວ ບໍ່ງາມ ບໍ່ງາມ ບໍ່ເອົາກໍໄດ້ນະ ໄປຫາເບິ່ງໝ່ອງໃໝ່ໄປເລື້ອຍໆ. ເກັບເອົາໂລດ ເກັບເອົາໂລດບໍ່? ສະສົມໄປໂລດບໍ່? ໄອ້ເກັບສົມມັນອຶດບໍ່? ແຕ່ ສົມມັນຫາຍາກບໍ່? ເຫັດດອກດຽວກໍຍັງເກັບຫັ້ນເດ້ ມັນເປັນນິທານເນາະພີ່ນ້ອງເນາະ. ເກັບເອົາໂລດ ເທື່ອມັນພໍ້ໝູ່ມັນອີກ. ພໍ່ນ້ອງບອຍວ່ານະ. ໄປ ເບິ່ງປ້າບົວເຮັດອີ່ຫຍັງພີ່ນ້ອງ. ມານັ້ນ ໄດ້ບໍ່ປ້າບົວ? ຮະ? ກະລຸກຄຸກຄຸນ ຂະໝັກຂະເໝັ້ນຈັ່ງໃດກໍບໍ່ພໍ້ພີ່ນ້ອງເອີຍ ແຫ້ງແທ້ໆເດ້. ມັນແຫ້ງເນາະພີ່ນ້ອງ. ອັນນັ້ນນະ ເບິ່ງນະ ກໍໄຜ່ນັ້ນກະແຫ້ງອີ່ຫຼີເນາະ. ຫາເບິ່ງແໜງມັນເຮີ້ຍ ໜໍ່ມັນບໍ່ມີດອກ ຫາເບິ່ງແໜງມັນເດີ. ໂອ້ຍ ຄິດແຕ່ວ່າຊິຕັ້ງໂຄມົກເຄເມັກໃຫ້ເຫັນເນາະ. ມັນບໍ່ເຫັນຊ້ຳ. ຊ່ຳນີ້ກໍຊິເອົາໄດ້ພີ່ນ້ອງນີ້ເບິ່ງ ນ້ອຍໆນີ້ພີ່ນ້ອງ. ກຳລັງໄດ້ ກຳລັງຊິຊ່ຳນີ້ບໍ່ຈັກ ໜໍ່ໄມ້ນະ ມັນເພິ່ງເກີດນະພີ່ນ້ອງ. ຊ່ຳນີ້ກໍເອົາ ຝົນກຳລັງຕົກ ມັນກຳລັງອອກ. ເອົາເຖົ້າ ເອົາ ອັນແລກແຫກໝານ. ອັນແລກແຫກໝານຂອງປ້າບົວນີ້ພີ່ນ້ອງ ໜໍ່ນ້ອຍໆ. ຢ່າແຫຼະ. ໂອ້ຍ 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 ມັນຊ້ອນກັນເດີ. ມີຊ້ອນກັນບໍ່? ສອງອັນ ແຕ່ວ່າມັນຫົກ ພີ່ນ້ອງບໍ່ເຫັນດອກ. ດຽວປ້າບົວຊິເອົາອອກໃຫ້ເບິ່ງເດີ ມັນຊ້ອນກັນ. ປ້າບົວກຳລັງສັບພີ່ນ້ອງ. ຊ້ອນກັນສອງອັນ ນ້ອຍໆຄືກັນຫັ້ນລະ ແຕ່ວ່າເອົາ ນ້ອຍອີ່ຫຼີ. ຫຼານເຫຼັນຫຼອນ ອັນທີສອງ ພີ່ນ້ອງເອີຍ. ຂາວ ໂອ້ຍ ຫວານເດ້ ແບບນີ້ຫວານ ຫວານ. ນີ້ ເຫັນບໍ່ພີ່ນ້ອງ? ຊ່ຳກັນເລີຍນີ້ ຄູ່ກັນລະສອງຢູ່. ຫາກ່ອນ ຫາກ່ອນ ໃສແໜງ ແຕ່ເກົ່ານະແໜງເລີຍຍາມນີ້ເນາະ. ເດ້ນະ ຢູ່ເທິງ ເທິງຫົວຊັ້ນນະ. ໃສ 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 ເດ້ນະ ແໜງບໍ່? ຕ່ຳໆນະ ສອງອັນຮຽງກັນ. ໂອ້ ເອີ ເດ້ໆ ມີຢູ່ເດ້ຊະ ສອງອັນຮຽງກັນ. ເອີ ນີ້ພີ່ນ້ອງ ໂອ້ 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 ນ້ຳ ນ້ຳ. ນີ້ປ້າບົວກຳລັງຊິເອົາ. ໂອ້ຍ ແໜງກໍຄືຫຍາບແທ້ປ້າບົວ ເດ້ນະ. ເດ້ໂຕໃນນີ້ອີກອັນໜຶ່ງ ສອງອັນ. ໂອ້ຍ ກໍໜໍ່ໄມ້ມັນກໍບໍ່ໃຫຍ່ເນາະພີ່ນ້ອງ ມັນກໍນ້ອຍ ມັນເລີຍແບບເປັນຫົກໆ ມັນກໍນ້ອຍໆ. ໂອ້ຍ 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 ຕິດກັນນັ້ນແຫຼະເຮີ້ຍ. ເອີ ເຫັນແລ້ວ ເຫັນແລ້ວ. ເອີ ເຈັບ ບໍ່ໄດ້ ບໍ່ໄດ້ ຕ້ອງເອົາທາງໃໝ່ ຕ້ອງເອົາທາງໃໝ່ ເອົາໂຕນີ້ໄວ້ກ່ອນ. ນ້ອຍໆ ຕະປົດ ເອົາລະ ເພິ່ງຝົນມາໃໝ່ເນາະ ກໍໜໍ່ໄມ້ກໍເພິ່ງຊິໄດ້ນ້ຳ. ເອົາອີກກ່ອນ. ເອົາເທິງໆນີ້ແຫຼະ ພຸ້ນລົງໄປແຖວແຄມຫ້ວຍພຸ້ນ ມັນຊຸ່ມ ແຕ່ວ່າມັນອັນນັ້ນບໍ່ຈັກ ແຖວອັນໃກ້ໆຕາຝັ່ງຫ້ວຍ. ມັນເຖິງຊິມີແໜງມີຫຍັງປົງແດ່. ນີ້ ກະຊິພໍວ່າມີໃຫ້ຫັກຢູ່ເດ້ສະ ປະ ໄປຫາຫັກແໜງມາແກງ. ແລ້ວພີ່ນ້ອງ ມາເບິ່ງ ປ້າບົວບໍ່ເຫັນອີກແລ້ວ. ໃສ່ປ້າບົວ ເຫັນເຕົາງອຍ ເຕົາງອຍພີ່ນ້ອງ. ຕະບອກຢູ່ນີ້ ເອົາໂລດໄດ້ຊ່ຳນີ້ກັບປ້າບົວນະ. ພໍ້ແລ້ວແມ່ນ ພໍ້ແລ້ວແມ່ນເອົາໂລດ. ອໍ ຄືແຂງແທ້ລະ. ໂອ້ ໂອ້ ໂພງດົງ ໂພງເລີຍພີ່ນ້ອງ. ປ້າບົວເຮັດໂພງດົງເລີຍ. ເດ້ ໂອ້ຍ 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 ຊິໄດ້ແກງຢູ່ບໍ່ຈັກເນາະພີ່ນ້ອງ. ທີລະອັນສອງອັນ ຈັກໜ້ອຍກໍພໍແກງແລ້ວເນາະພີ່ນ້ອງ. ຫາໄປເລື້ອຍໆ ຫາໄປເລື້ອຍໆ ໄປ ເອົາ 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 ໃສ່ຕາ ລົງຕາ. ນີ້ໄດ້ຈັກອັນແລ້ວ? ໄດ້ສາມສີ່ອັນແລ້ວພີ່ນ້ອງ. ແໜງກໍມີນຳເດ້ນີ້. ໄປເບິ່ງ ໄປເບິ່ງພີ່ນ້ອງ ປ້າບົວເລີ່ມເຫັນອີກແລ້ວໜໍ່ໄມ້. ເບິ່ງແດ່ ໃສປ້າບົວ? ນີ້ ອໍ ໜໍ່ໄມ້ ຄວາມແຫ້ງ ຄວາມແລ້ງ. ໂອ້ ເອົາ ເອົາ ສ່ຳນີ້ກໍສະສົມໄປພີ່ນ້ອງ. ຫັກມາໃສ່ ນີ້ ພໍໄດ້ແກງໃຫ້ນ້ອງບອຍກັບໝູ່ໄປຈັກມື້ນີ້. ຈັກໃຜຊິມາໄຖນາຊ່ອຍເພິ່ນລະມື້ນີ້ ລູກໆກໍໄດ້. ມີເພື່ອນມາຢູ່ບໍ່? ຍັງບໍ່ທັນໄດ້ຖາມ. ບໍ່ມີກໍສາມພໍ່ລູກລຸຍຄືເກົ່າ. ອັນນີ້ນ້ອຍໄປເນາະ ປ່ອຍໄວ້ໃຫ້ໃຫຍ່ເນາະ. ນີ້ ນ້ອຍບໍ່? ຍັງນ້ອຍໂພດ. ນ້ອຍອີ່ຫຼີເດ້ພີ່ນ້ອງ. ເອົາໄວ້ຊະກ່ອນ ເອົາໄວ້ຊະກ່ອນ ຕົ້ມໄວ້ ຕົ້ມໄວ້ ເອີ ມັນໃຫຍ່ກ່ອນ ມັນໃຫຍ່ຈັ່ງອັນເອົາ. ເຫັນວ່າແລ້ວກໍໄດ້ເນາະ ນ້ອຍຫຼາຍກໍໄດ້. ເພິ່ນກໍຈະເກີດຢູ່ໜໍ່ໄມ້ກໍໄດ້ ເຮົາກໍໄດ້ຜົນ ກໍຍັງວ່າມີໃຫ້ເຫັນປານນີ້ແຫຼະເນາະ. ມັນກໍມີຜົນ ມີອັນ ນັ້ນ ມັນກໍໄດ້ຜົນ. ໂອ້ ເບິ່ງໂຕນີ້ເດ້ຈ້ະ ໂຕນີ້ໃຫຍ່ຫຼືນ້ອຍ ເບິ່ງດູ ເບິ່ງກ່ອນ. ໃຫ້ເຂົ້າໄປເບິ່ງພີ່ນ້ອງ ໄປເບິ່ງໃກ້ໆເບິ່ງດູ. ເຂົ້າມາເບິ່ງບໍ່? ໃຫຍ່ເຕີບຢູ່. ເບິ່ງນະ ເອົາເນາະ ເອົາໂລດ ມັນໃຫຍ່ນີ້ ນີ້ເດ້ນີ້ພີ່ນ້ອງ. ເຫັນບໍ່ພີ່ນ້ອງນີ້? ຢູ່ຂ້າງກໍໄມ້ ນີ້ ຂ້າງເງົາໄມ້ ນອນຢູ່ນີ້. ໜໍ່ໃຫຍ່ຢູ່. ເອົາ ຈັບ. ອັນນີ້ເປັນໜໍ່ໂຈດເດ້ພີ່ນ້ອງ. ເອົາ ໜໍ່ໂຈດຄືອອກໄວແທ້ລະ? ໜໍ່ໂຈດເດ້ນີ້. ແມ່ນຝົນຊິໝົດແລ້ວບໍ່? ໜໍ່ໂຈດມັນກໍອອກຕອນຝົນເລັ່ງໆເນາະ. ນີ້ໜໍ່ໂຈດພີ່ນ້ອງ ໜໍ່ໂຈດ. ໄດ້ໜໍ່ໂຈດບັດນີ້. ອ້າວ ໃສ່ກະຕ່າໄດ້ຫຼາຍເຕີບເລີຍເດ້ພີ່ນ້ອງເອີຍເດ້ ຊິພໍແກງແລ້ວບໍ່ຈັກບັດນີ້. ເອົາເບິ່ງປ້າບົວພຸ້ນຢູ່ໃນປ່າ. ມົນໆໆໆ ຫົກແທ້ໆເດ້. ໂອ້ຍ ລຸຍໜໍ່ໂຈດກ່ອນພີ່ນ້ອງ ລຸຍໜໍ່ໂຈດນ້ອຍກ່ອນເດີ. ເພິ່ນວ່າເຫັນຫຼາຍໜໍ່ຢູ່ທາງໃນ ຫາກບໍ່ເຫັນດອກພີ່ນ້ອງ. ຖ້າແມ່ນ້ອງບອຍສັບອອກມາກ່ອນຈັ່ງເບິ່ງ. ມັນຫົກບໍ່? ມັນຫົກ ບໍ່ເຫັນ ມັນມືດພ້ອມແຫຼະ. ໂອ້ຍ ກຳລັງເກີດ ກຳລັງເກີດພີ່ນ້ອງ. ໃສປາຍເພິ່ນຢູ່ທາງໃດລະນີ້? ເອີ ຢູ່ທາງນີ້. ເອົາມີດມາຕັດເອົາໂລດເປັນຫຍັງ? ເບິ່ງແດ່ ສຽມກະງັດຢູ່ນີ້. ນີ້ຕັດໄດ້ບໍ່? ຈັ່ງວ່າ ຕັດໄດ້ກະເອົາ ເອົາຊິຍື່ນໃຫ້ມີດ. ສຽມກະງັດໄວ້ລະງ່າງລະງ່າງຢູ່ພີ່ນ້ອງເອີຍ. ເອົາມີດ ຫຼາຍໆໜຶ່ງ. ດຽວກ່ອນ ຫາເພິ່ນກ່ອນ ຫາເຫງົາເພິ່ນກ່ອນ. ມັນຈີດເນາະພີ່ນ້ອງເນາະ ມັນກໍມັນຊ້ອນໆກັນເດ້ ໝາກໄມ້ນ້ອຍໆ ກໍນ້ອຍ ນີ້ນ້ຳໂພນນີ້. ເອົາຈັ່ງໃດລະນີ້? ປ້າບົວກຳລັງສັບບາດນີ້. ເອົາ ສັບ ສັບເຂົ້າໄປ ສັບ ສັບ ງັດທັງງັດເຂົ້າໄປເຖົ້າເອີຍ. ງັດ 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 ພີ່ນ້ອງງັດ ໝໍງັດແລ້ວສຽມ ພໍໄດ້ແກງຢູ່ໄດ໋. ໂອ້ ສຽມຄາ ສຽມຄາແລ້ວພີ່ນ້ອງ. ໂອ້ ມາຊ່ອຍປ້າບົວແດ່. ນີ້ ນີ້ ປ້າບົວໄດ້ແລ້ວ. ນີ້ ເອີ ຍັງຢູ່ ຍັງຢູ່. ໜໍ່ຂາວໆເລີຍພີ່ນ້ອງ. ໜໍ່ຂາວນີ້ລະແກງແຊບໜ້ອຍກໍໄດ້. ໂອ້ ຂາວ ເດີພີ່ນ້ອງ ພັດກ່ອນເດີ. ປ້າບົວກໍຖືກະເປົາມານຳ ຢ້ານຝົນຕົກ ໄວ້ໃສ່ໂທລະສັບຊັ້ນດອກ. ເບິ່ງຄືຝົນຊິຕົກບໍ່? ຍັງມືດລົວຢູ່ ຫາກແຈ້ງຢູ່ໄດ໋ພີ່ນ້ອງ. ມື້ນີ້ມີແດດ ມີແສງແດດມື້ນີ້. ໂອ້ ເຮັດໃດຊິເອົາໄດ້ເນາະບາດນີ້ ຄືຢູ່ຫົກຢູ່ກີດແທ້ເນາະລູກເອີຍ. ມັນຈີດກ່ອນນ້ອຍ ຫາທາງເອົາກ່ອນເດີພີ່ນ້ອງ. ບໍ່ຍອມເດີຈ້າເດີ ເຫັນແຫຼະ. ປ້າບົວກຳລັງຊິເອົາອອກມາພີ່ນ້ອງ. ພໍແລ້ວຄືບໍ່ຍອມເດີຈ້າ. ໜໍ່ໄມ້ໂຈດເພິ່ນອອກແຕ່ຫົວປີພີ່ນ້ອງ ປີນີ້ນະ ຝົນຫາກະຕົກສອງເທື່ອເພິ່ນອອກແລ້ວ. ແຕ່ເກົ່າຜູ້ເຖົ້າເພິ່ນວ່າມັນຢາກຫຼ້າຢາກສວຍເລີຍເດ້ເນາະ. ຊິແມ່ນຢູ່ບໍ່ເນາະ ໂຈດອອກແຕ່ເກົ່ານະ ເພິ່ນວ່າແນວນັ້ນເດ້ຜູ້ເຖົ້າເພິ່ນ. ຄືວ່າແລ້ວຄູ່ມື້ນີ້ນະ ພາດ ມັນອີ່ຫຍັງກະ ບໍ່ຖືກໜໍ່ໄມ້ ລະດູການມັນກະປ່ຽນໄປເນາະພີ່ນ້ອງ. ຈາກຄືເຮັດໄຮ່ເຮັດນານີ້ແຫຼະ ແຕ່ກີ້ເຄີຍດຳນີ້ ພໍນ້ອງບອຍນະຊິລືມດຳໄດ້ແລ້ວ ມີແຕ່ຫວ່ານເອົາແຕ່ລະປີກໍໄດ້. ນີ້ນະ ປ້າບົວໄດ້ອອກມາລະສອງ ເອົາ ເອົາ ນີ້ ໄດ້ສອງສາມເລີຍເດ້ພີ່ນ້ອງ. ນີ້ ພໍນ້ອງບອຍຊິໃຫ້ເບິ່ງໃນກະຕ່າ ເດ້ ໄດ້ຫຼາຍເຕີບແລ້ວເດ້ນີ້. ສຳລັບຄອບຄົວພໍ່ນ້ອງບອຍໄດ້ໄປແກງນີ້ກິນບໍ່ໝົດອີກໄດ໋ນີ້ໄດ໋. ຄອບຄົວນ້ອຍໆ ສາມສີ່ພໍ່ລູກ. ອັນໃດ ເອົາມີດບໍ່? ບໍ່ຕ້ອງ. ກິນບໍ່ຫຼາຍຄົນເດ້. ກັນນ້ອງບິກນ້ອງບອຍກະ ລາງເທື່ອເຂົາເຈົ້າບໍ່ຢາກກິນ ເຂົາເຈົ້າກໍລວກມາມ່າແລ້ວກະແລ້ວ ທອດໄຂ່ ຕົ້ມໄຂ່ ເຂົາເຈົ້າກິນແບບງ່າຍໆເດ້ພີ່ນ້ອງ. ກິນແບບອັນບ້ານໆເຮົານີ້ແຫຼະ. ໂອ້ຍ ພີ່ນ້ອງເອີຍ ຍັງບໍ່ໄດ້ຢູ່ບໍ່? ຍັງ. ມາຊ່ອຍປ້າບົວແດ່ພີ່ນ້ອງ ຄາກໍໜໍ່ໄມ້ເດ້ ເດ້ ເຫັນແລ້ວ ເຫັນແລ້ວ ໄດ້ແລ້ວ ໄດ້ແລ້ວ. ໂອ້ຍ ກວ່າຊິໄດ້ເນາະພີ່ນ້ອງ ເບິ່ງແດ່ນີ້ ແຕ່ລະອັນ ມັນຫົກເນາະ ກໍໄຜ່ກໍໄດ້. ໂອ້ ມັນຫາກະເລີ່ມອອກ ແຕ່ຝົນຕົກເລັ່ງກະຊິຫຼາຍຢູ່ພີ່ນ້ອງ ພໍໄດ້ກິນຢູ່ໃດ໋. ໜໍ່ນ້ອຍມັນນີ້ເຕັມຢູ່ນີ້. ນະ ໜໍ່ນ້ອຍມັນກຳລັງອອກ ຂາວຢູ່ເຕັມຢູ່ພີ່ນ້ອງເອີຍ. ບັວກຳລັງອອກ ແລ້ວກໍນີ້ໜໍ່ດົກພ້ອມນີ້. ອອກເປັນຄູ່ ເປັນຄູ່ ເປັນຄູ່ຢູ່ ມັນຫາກຍັງນ້ອຍ. ອອກຮຽງກັນເດ້ ມັນຕົກມື້ກ່ອນມັນແຮງເນາະຝົນເນາະ. ມັນມາຕົກມື້ຄືນກໍແຮງເຕີບ ກໍຊຸ່ມຫຼາຍເຕີບຢູ່ເດ້ພີ່ນ້ອງເອີຍ ກົ້ນກໍລິບສຽມນັ້ນແຫຼະ. ແມ່ນໆ ນີ້ນະ ຝົນຕົກແຮງ ເປັນຄູ່ ເປັນຄູ່ຢູ່ນີ້ ຖົມໄວ້ກ່ອນເນາະ. ຖົມໄວ້ ຖົມໄວ້ ເທື່ອໜ້າຈັ່ງມາເອົາໃໝ່. ໄປຫາກໍໃໝ່. ບໍ່ໄຫວແລ້ວຄ່ະ ບໍ່ໄຫວແລ້ວ. ອອກມາ ອອກມາເດີ ປ້າບົວ. ຫ້ຳແດ່ ຫ້ຳແດ່ ຫ້ຳແດ່. ອອກມາ ອອກມາ. ໂອ້ຍ ຕອນເຂົ້າ ເຂົ້າງ່າຍ ຕອນອອກ ອອກຍາກ. ປ້າເຫື່ອ ໄປ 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 ໄປຫາກໍໃໝ່ພີ່ນ້ອງ. ໄປ ຕິດຕາມປ້າບົວໄປອີກ ໄປເບິ່ງກໍໃໝ່ອີກ ຊິໝານອີກບໍ່ເນາະພີ່ນ້ອງເນາະ. ມາແລ້ວນີ້ພີ່ນ້ອງ ໄດ້ບໍ່? ໄດ້ ໄດ້ແໜງພີ່ນ້ອງ. ໂອ້ຍ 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 ຫົວ ນ້ຳ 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 ອອກມາ. ໂອ້ຍ ທີລະໜ້ອຍ ທີລະເລັກກໍເອົາພີ່ນ້ອງ ຕື່ມກັນໄປ ກໍໃໝ່. ເບິ່ງປ້າບົວໄດ້ມາຢູ່ບໍ່ ພີ່ນ້ອງ ເບິ່ງ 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 ເບິ່ງ. ໄດ້ຢູ່ເດີພີ່ນ້ອງ ໄດ້ແໜງ ແໜງ ແໜງ ງາມໆ ພໍດີ ແກງເບິດດຳ ເບິດດຳຊ່ຳນີ້. ເອົາໃສ່ກະຕ່າພີ່ນ້ອງ. ໂອ້ຍ ໄປ ກໍທາງຫຼັງຈະໄດ້ສະ ບໍ່ມີບໍ່? ບໍ່ ມັນແຫ້ງໂພດ. ໄປ ໄປເບິ່ງ. ເບິ່ງປ້າບົວກຳລັງມາ ໄດ້ບໍ່ປ້າບົວ? ໂອ້ ໄດ້ທີລະ ໄດ້ແຕ່ແໜງມັນ ເລັກໆນ້ອຍໆ ຕື່ມກັນພີ່ນ້ອງ ຕື່ມກັນ ຫັກບໍ່ຢຸດ ດຽວກໍພໍແກງເນາະພີ່ນ້ອງ. ຍັງນ້ອຍໆ ເບິ່ງແດ່ນີ້ ແໜງເນາະ. ໂອ້ ເດ້ ໄດ້ຫຼາຍເຕີບແລ້ວພີ່ນ້ອງ ມີສີຂຽວນຳໃດ໋. ໂອ້ຍ ເອົາຜັກກະຕົງມາແກງໃສ່ພີ່ນ້ອງ ແກງໃສ່ໜໍ່ໄມ້ມັນຊິແຊບໃດ໋. ອວຍປ້າອວຍ ໂມເຕະມັນບໍ່? ເອົາເບິ່ງພີ່ນ້ອງ ເຫັດອີ່ຫຍັງອັນນີ້ ແມ່ນຢູ່ບໍ່ ເຫັດຄອນທັງນີ້? ແມ່ນ. ເຫັດປຸກ ແມ່ນ ຫອມຢູ່. ເຫັດຫາກະອອກ ເອົາ ມັນຄືເປັນອັນນີ້ເນາະ? ຫຶ? ນີ້ ເພິ່ນຢຽບ ມັນແຕກ ມັນຖືກອັນນັ້ນ ຖືກແດດ. ໂອ້ຍ ມັນເຖົ້າ. ປ້າບົວໄດ້ເຫັດຄອນທັງ ມັນເຖົ້າແລ້ວ ທັງເຖົ້າ ບໍ່ເອົາດອກພີ່ນ້ອງ. ເຖົ້າ ຫອມຢູ່ ໄວ້ໃຫ້ເພິ່ນເປັນເຊື້ອຊະ ບອກກະຈ້ະ. ປົງໄວ້ໃຫ້ເພິ່ນເປັນເຊື້ອ. ເອົາລະພີ່ນ້ອງ ມາເບິ່ງກັນອອກແລ້ວ ມາສະຫຼຸບຍອດໄດ້ຍອດໝານຂອງສອງເຖົ້າເຂົ້າປ່າມື້ນີ້ພີ່ນ້ອງຈ້າ. ໄດ້ສ່ຳໃດລະເຖົ້າ ເບິ່ງໃຫ້ພີ່ໃຫ້ນ້ອງເບິ່ງນຳແດ່. ຢູ່ໃດ ຍອດໄດ້ຍອດໝານເພິ່ນມື້ນີ້ ພໍແກງຢູ່ດອກເນາະ ເດ້ນະ ພໍໄດ້ແກງຢູ່ເນາະພີ່ນ້ອງຈ້າ. ແກງອ້ອຍເຍາະຫັ້ນແຫຼະຈ້າ. ໂອ້ຍ ຈັກອີ່ຫຍັງ ຫົກເດ້ ກະຕ່າກໍໄດ້. ເດ້ ຍອດໄດ້ຍອດໝານເຮົາກະຊ່ຳນີ້ແຫຼະ ໜໍ່ໄມ້ເພິ່ງອອກເນາະພີ່ນ້ອງ. ຫ້ວຍກະຫ້ວຍນ້ອຍໆ ຫ້ວຍບ້ານປ້າບົວນະ ມັນບໍ່ແມ່ນຫ້ວຍໃຫຍ່ ມັນກະເລີຍບໍ່ທັນໄດ້ຊຸ່ມພໍປານໃດ ພໍຊິໃຫ້ໜໍ່ໄມ້ອອກເປັນໜໍ່ເປັນດວງ. ຊ່ຳນີ້ກະຖືວ່າໝານແລ້ວລະ ຄັ້ງແລກຂອງການຫາໜໍ່ໄມ້ ປີແລກ ເອີຍ ບໍ່ແຫຼະ ສຳລັບປີນີ້ເນາະ ບໍ່ແມ່ນປີແລກ. ໂອເຄ ພີ່ນ້ອງຈ້າ ສຳລັບຄລິບນີ້ກໍປ້າບົວຊິເກັບພາບບັນຍາກາດຊ່ວງເຂົ້າປ່າຫາໜໍ່ໄມ້ໄວ້ຊ່ຳນີ້ແລ້ວເດີຈ້າພີ່ນ້ອງຈ້າ. ຂອບບຸນຂອບຄຸນ ຕິດຕາມພໍ່ນ້ອງບອຍກັບແມ່ນ້ອງບິກແດ່ເດີພີ່ນ້ອງ. ຂອບບຸນຂອບຄຸນ ກົດໄລກົດແຊແດ່ ກົດຕິດຕາມໃຫ້ແດ່ ໃຫ້ຜ່ານແດ່ພີ່ນ້ອງເອີຍ ພໍໄດ້ລາຍໄດ້ໃຫ້ລູກຊາຍ. ພໍ່ນ້ອງບອຍ ອ້ອນວອນ ອ້ອນວອນ ມີການອ້ອນວອນ. ໂດຍ ພີ່ນ້ອງ ໂດຍ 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 ຂອບບຸນຂອບຄຸນຫຼາຍໆ ທຸກການຕິດຕາມ ແລະກະທຸກຄົນທີ່ເຂົ້າມາຮັບຊົມຄລິບແມ່ນ້ອງບອຍກັບຄອບຄົວເດີຈ້າເດີ. ຂອບບຸນຂອບຄຸນຫຼາຍໆ. ເອົາເປັນວ່າຊ່ຳນີ້ ສະບາຍດີ. ຕິດຕາມຄລິບໜ້າພີ່ນ້ອງ. ເວົ້າລັດໜ້າລັດຫຼັງ ປ້າບົວກະຍັງກຸຕຸກກະຕັກຢູ່ໄດ໋ພີ່ນ້ອງເອີຍ. ຂໍໂທດຂໍອະໄພຫຼາຍໆເດີຈ້າເດີ. ຫາກະຮຽນຖ່າຍເນາະພີ່ນ້ອງ. ຈ້າ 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 ຈ້າ.